ଇମାଇ ତହୁଁ ଦୂତୀ କାଚପରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଇତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ। ଇମା ତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ। ରାଧାକୁ ଭେଟିଲେ ଏକାନ୍ତ ଯୁଗେ ଗୋ। ଓହୋ, ଦେଖି ରାଧିକା ଚଞ୍ଚଳ। ଆଗୋ ଧରି ଦୂତୀ କରମାନି ନିଜ ପୁର ସଜନୀ ମୋ। ସଖୀରେ କିଣି ମତେ ନିଜେ କଲା। ବଡ଼ା ଦିନ ପରେ ତମର ମୋର ଭେଟ ସାକ୍ଷାତ ନାଇଁ ନ। ଏଥିର୍ ଲାଗି ବୁଟି। ଏମା, କେନ୍ତା କଲେନି ଗୋ? ବୁଢ଼ା ବୁଢ଼ୀ ଲୋକ ଦେଖୁଛୁ, ଭାରି କ୍ରାକ୍ କରି ବୁଝେଇ ଦଉଛୁ। ହେଟା ଜୁଝଉଛେ କେନେ ବେଡ଼ି? ବଡ଼ା ଦିନ ମକର ସାଙ୍ଗେ ଭେଟନି ବୋଲିକରି ହେଟା ଗଲେ ମିଲା ମୁଲି, ଗଲେ ମିଲା ମୁଲି ହଉଛେ। ହିରେ ଭାବଥିଲେ ଲାଭେସି ସାଙ୍ଗ ମୋର୍ କୁରେ ଫୁଲ। ହେ ଭାବଥିଲେ ଲାଭେସି ସାଙ୍ଗ ମୋର୍ କୁରେ ଫୁଲ। ଆରେ ଇ ବଡ଼ା ଦିନୁ ତମର ଦେଖା ହେଲା। ସଜନୀ ହୋ, ହୋ ସଜନୀ ହୋ। କିଏ ରେ? ଏ ସାଙ୍ଗ ବନେ ହେଲା। ଇ ଭାବଥିଲେ ଲାଭେସି ସାଙ୍ଗ ମୋର୍ କୁରେ ଫୁଲ। ଭାବଥିଲେ ଲାଭେସି ସାଙ୍ଗ ମୋର୍ କୁରେ ଫୁଲ। ଆରେ ବଡ଼ା ଦିନୁ ତମର ଦେଖା ହେଲା। ସଜନୀ ହୋ, ସଜନୀ ହୋ, ସାଙ୍ଗ ବନେ ହେଲା। ମକର ହୋ, ସଜନୀ ହୋ, ଦୂତୀ ବନେ ହେଲା। କାଲି ତ ଅଟାକେ ମଲକାଲୁ, ଏକ ବି ଦର୍ଦନ କେ ଦେ। ହେ ଛୁଆ ଦିନର କୁଡ଼ି କାଚି ଖେଲର କଥା ମନୁ କେ ଗଲ ଭୁଲି, ମୋର୍ ମକର, ଆହା ମୋର୍ ସାଙ୍ଗ ଜୁଲି। ହେ ମୁଡ଼େ ବୁହି ପଖାଲ ନେଇ ଦେଉଥିଲ, ଗଲେ ମୁଇଁ ହର ଧରି। ମକର ଦୁଇ ରାନ୍ଧି କରି। ଥିଲା ବୁଲି ଥିଲା ବୋଲି ପଡୁଛେ ମନେ, ଥିଲା ବୁଲି ଥିଲା ବୋଲି ପଡୁଛେ ମନେ, ଏବେ ସିନା ଘର ଦୁଆର କଲ। ସଜନୀ ହୋ, ରାତି ଦିନ ମୋର୍ ଘରକେ ଆସିଛ ଶୀତ ମାସର ଦିନ, ମତେ ଶୁଇଲା ଲୋକକେ ତମେ ଉଠଉଛ, ତମକୁ ଭାରି ପାପ ଲାଗବା, ଜାଣିଛ ନା? ହଏ ଗୋ, ଘରକେ ଘର ଆସଲେ ପାପ ଲାଗବା। ଏତେ ରାତି ଆସବାର ଲାଗି କାହାର ସାହସ ନାଇଁ ନ। ଆଚ୍ଛା। ତମେ କେନ୍ତା ଟୋର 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 ମଝି ରାତି ଚାଲି ଆସିଛ? କେନ୍ତା କେନ୍ତା ଘରକେ ସମି ଦେଲି ନ, ଡର ନାଇଁ ମତେ। ଆରୁ ଏତେ ରାତି ଆମର ଘରକେ କେ ଆସେ? ଯେ ଆସଲା ତ ଭଲ କଲ। କାଇଁ ଖବର ଆଣିଛ? କହମୁ କେଁ? ତାଙ୍କ ଘରେ କିଏ କିଏ କାଣା ଠୁସୁର ଫୁସୁର ହଉଛ ନ? ନାଇଁ, ନାଇଁ, ଆମର ବାଟେ ସେ ଗାଡ଼ି ତାଲା ଦେଲୁ କି ନାଇଁ? ଯେ କାଣା କହ, କହ। ତମର ଘରେ କିଏ କିଏ ଅଛନ୍? ହଁ, କିଏ ଥିବେ ନ? ଯେତେ କଷ୍ଟରେ ମୁଇଁ ଖଟୁଛେଁ ଘରେ ମୁଇଁ ସିନା ଜାନବି। ମୋର୍ ଶାଶ ଗୁଟେ ଅଛନ୍ ଯେ କାଣି ଲୋକ୍। ହଁ ଦେ। ଅପଟେ ସପଟେ ଯାହା ନି ଗୋ ଶାଶୁ ମା, ଖର୍ସି ଖନେ ଆନି ଦେବ ବୋଲି। ଏ, କାଣି ବୁଢ଼ୀ ଖର୍ସି ପିଆବା। ଲୋକ୍ ତ ଆଗେ ଯେ ଆସି ଆରୁ କୁକୁର ଗୁଁ ମାନେ ଗୁଁ ରେ କାଣିଟା ଆଗେ ଯେନେ ଶଶୁର ଗୁଟେ ଭଏଁରାଟା। ଏ ମାନେ ଶୁନେ। ଏ ମା, ଭଏଁରା ହେଲେ ତ ଚଲତା ମା କର ଖେଞ୍ଜାଟା। ଏ ବୁଆ। ହେନ୍ତି କରି ଚାଲୁଛି। ତମର ସେବା କରି କରି ତମର ଦିନ ଚଲି ଯାଉଛି। ଓହୋ, ଆର୍ କେନ୍ ଗୁଟେ ଢଁ କରି ପାଡ଼ି ଦେଲେ କାଁ ହେଲା ବୁଆ? ଏ, ଶାଶ ଶଶୁରକେ ତମେ ନାଇଁ ଛାଡ଼ବ, ଫିର ମଣ ପୁଟେ ବନା କରିଦବ। ନାଇଁ, ମୁଇଁ ଶାଶ ଶଶୁରକେ ଭାରି ମାନ୍ୟତା କରସି। ହଁ। ତେବେ ଯେ କରି ତ ମତେ ସୁଖ ମିଲୁଛି ନା। ମୋର୍ ଘର ବାଲା ଗୁଟେ ଅଛନ୍ ଯେ କାଏଁ ସୁନ୍ଦର ଲମକର। ପାନ ପତର ବାରି ତାଙ୍କର ମୁହଁ। ଲାଲ ଟଲ ଟଲ ଥଲ ଥଲି ଯାଉଛନ୍। ମହୁଲ ବନୁଲ ଲେଖେ ମୋଟା ସୁଟା ହେଇକରି କେତେ ସୁନ୍ଦର। 3 ଏକର 35 ଡିସମିଲ ହେବେ। ଯେ ମକେ 35 ଡିସମିଲ ଦି ଦବ ନାନୀ। ମୋରଟା ବେଲେ ଦେଖ, ଜୀବନ ନେ। ନୂଆ ବର୍ଷ ଦିନ ଛାଣି ଛାଣିଛେ। ନାଇଁ ହେଲେ ଚାଲୁଥିଲା। ବୋଇଲେ ତାର ମନ ସେନ୍ତି ଜାନେ ସେ ରଙ୍ଗିଆଟା। ରଙ୍ଗିଆଟେ? ହଁ। ଆଉ କେନ୍ତା 3 ଏକର 35 ଡିସମିଲ ନେଇ ଥିବା? ଯେତେ ଭୁସ୍କା ଥିଲେ କିଛି କାମ ନାଇଁ, ଆରାମ କର ଦେଶୀ ମାଲ। କେନ୍ତା ଫଟକ ଫଟକ ବାଜୁଛି। ଆଉ ଏ ମକର, ମୋର୍ ଗୁଟେ ବଳି ନନ୍ଦନ ଅଛନ୍। ଆଚ୍ଛା। ସେମାନେ ତ ବାଇରି ଜୁଖି ଲୋକ୍, ଛାଡ଼ି ଦିଅ। ବାଇରି ଜୁଖି ଲୋକ୍? ଏଡ଼େ ବଡ଼ ସୁନ୍ଦରୀ ମହୁଲ ବୁନ୍ଦ ଏଡ଼କି ଅଛେ, ସୁନ୍ଦର ବି ଦିଶୁଛେ, ମାତର କିଛି ଚଲନ ନି କି ବ୍ୟବହାର ନି। ପଲସା ଫୁଲ। ଖେଲେ ମୁଚେ ନି। ଏ ବୁଆ। ହଗଲେ ଛୁଚେ ନି। ପେଟ ଭର ଖାନା ଆରୁ ଟାଙ୍ଗ ଉଠାକେ ଶୋଇନା, କେନ୍ତା ଶୋଇଛେ ଦେଖି। ହେ ବାଇରି ଜଣେ ଥିଲେ କାଁ କରମେ? ତମେ ଯାହା କହୁଛ ମତେ କହ ନା। ଇମା, ଇ ଦୂତିକା ବଇଲେ ଶୁଣ ଲୋ ସହି, ଇ ଗୁପତର କଥା ଏ କହୁଛି ମୁହିଁ। ଆଗୋ କଳେ କଳେ କହ ମୋର୍ କାନ୍ତରେ ଘାଏ କହ। ଇମା, ଇ ମତେ ପେଚିଛନ୍ତି ନନ୍ଦ ନନ୍ଦନ। ଇ ମାସି ଯଶୋଦା ରାନୀଙ୍କର ପୁଅ। ଏ ପିଲା ତ ମୁଇଁ ଖଟି ଆସିଲା ବେଳେ ଛୁଆ ଥିଲେ ନା। ହଁ, କାଇଁ ବୋଇଲି କରି କହ। ଏ ମା, ଇ ମତେ ପଠେଇଛନ୍ ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଲିଛି ମନ ଯେ ସତ୍ୟ ପୁରୁଷଙ୍କର ବର। ହେ କୃଷ୍ଣଚନ୍ଦ୍ର ସଙ୍ଗେ ବିହାରୀ ବରଙ୍ଗେ ସଜନୀ ଲୋ ସଜନୀ। କାଣା ବିହାରୀ ରହିବ ବସର? ବିହାରୀ ବରଙ୍ଗେ ବଇନି ଯେ ବୁଝି ନାଇଁ ପାରଲ। ହେ ରାମଚନ୍ଦ୍ର ସର୍ ଲାଗି ଇହାଁ ବିହିଡୁଛନ୍ ପିଲା। କପର ତ ଦେବ। ଆମର ଆଡ଼େ ନୂଆ ନୂଆ ଯଦି ବିହା ହେଲେ, ଫାଷ୍ଟ କପର ଦିଆସୁ। କାଣା? ଭାଇ, ଖାଇ ନାଇଁ ନାଟା। କହିଦେ, ଡାଇରେକ୍ଟ କହ। ଡାଇରେକ୍ଟ ସିଙ୍ଗଲେ ଦେବି ନା। ଓ, ହଟ୍ ଡରା ଡରି କେ ମେନ୍ କେ ମେନ୍। ଆଗୋ ଇ କୃଷ୍ଣଚନ୍ଦ୍ର ସାଙ୍ଗେ ବିହା ବରଙ୍ଗେ ସଜନୀ ଲୋ ସଜନୀ। ଏ ରେ, ଶର୍ମି ଲେଖେ କଥା ହଉଛ ନାଇଁ କେ? ଦେଖ ତ ପୂର୍ବ ଭାଗ୍ୟ ଥିଲା ତୋର ଲୋ ସଜନୀ। କୃଷ୍ଣ ଚନ୍ଦ୍ର ସାଙ୍ଗେ ବିହା ହେବ ସଙ୍ଗେ ରଙ୍ଗେ ବୋଲୁଛନ୍ ଭାଇ ଖାଇ। ଇ କଥା କହବା ଲାଗି ମୋର୍ ଘରକେ ଆସିଛ? ହେଥିର୍ ଲାଗି ତ ଗୋ ମୋର୍ ମା, ମୁଇଁ ତମକେ ଡାଇରେକ୍ଟ ନାଇଁ କହେ। ଆର୍ କିଛି କଥା ବି ନାଇଁ ଜାଣି। ଇ କଥା। ଇ କଥା ଲାଗି ତୁମେ ଆସିଛ? ଇ କଥା। ଆର୍ କିଛି କଥା ବି ନାଇଁ। ଇ କଥା। ଆଗୋ ରାଧିକା ବୋଇଲେ ବାଇକି ହେଲୁ, ଆଗୋ ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ହେଟା କେନ୍ତା କରି ପାପ? ଏଟା ଭଲ କଥା କହୁଛନ୍। ହଏ ଗୋ ମା, ପରର ପିଲା, ପରର ଟୁକେଲକେ ଭଗବାନ ଛାତି ତଲେ ଲେଖି ଦେଇଛେ। ହଏ, ହଏ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଇ ଲୋକ୍ ଶୁନଲେ କାଁ ବଲବେ? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ନିଜର ଭଞ୍ଜା ହେବି। ଏ, ତୋର ଜଙ୍ଗପିଟା ଭଞ୍ଜା, ତୋର କୁଲେ ଧରା ଭଞ୍ଜା, ତୋର ଚୁମା ଧରା ଭଞ୍ଜା, ତୋର ଚୁମା ଭଞ୍ଜା। ଓହୋ, ରାମ, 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 ରାମ। ବମ୍, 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 ବମ୍। ଦେଖ, ଭଞ୍ଜା ବୋଲୁଛ ଯେ କା ଅନ୍ୟାୟ ହେଇଗଲା। ଏ, ଭଲ କଥା କହୁଛି। ଦିଲ ଲାଗି ଗାଧି ତ ପରୀକ୍ଷା ଚୀଜ ହେ ବୋଲୁଛେ। पैसा देना तो बच्चा पीना, क्या नहीं करना तो ତାଙ୍କର ନାମେ କହି ନାଇଁ ପାଉଲ ଚାଚେ, ତୁ ଅଟେ ବଡ଼ ସିଆନି। ଏ ମା ନ ଜାନି କଣ ହେଇ ଗୋ କହିଥିବେ ପୁଣି। ପିଲା ଛୁଆ ଲୋକ କହୁନ୍ କହୁନ୍ ଟୁନର ଭୁରେ କହିବେ ଯେ। ତମକୁ ତ ବୁଢ଼ୀ ମେହାଜି କେ ଲାଜ ଲାଗବା କଥା। ରେ ଶ୍ୟାମ, ମତେ ବୁଢ଼ୀ ମେହାଜି ବୋଲୁଛେ। କାଙ୍ଗରି ହଉଛ। ଇ ଗାଁ ଲୋକ କମ ସେ କମ 20, 50, 20ଟା ନାଇଁ ଜାଦା ହେବେ। 100, 150, 200, 250, 300 ଉପରେ ହେବେ। ଏ ଭିତରେ ବି ଅଛନ୍। ଗାଁ ଲୋକକେ ପଚରେ ଦିଅ, ମତେ ଯଦି କିଏ ବୁଢ଼ୀ ମେହେଜି ବୋଲ ଦେଲା, ବଏଲେ ମୁଇଁ ତା ତାର ସଙ୍ଗେ ଧାଙ୍ଗରି ହଉଛେ ବୋଲେ। ଧାଙ୍ଗରି ନାଇଁ ହବାର କେ ମା, ଇ ପିଲା ମା, କାଁ ଉନା ଅଛେ। ଏ ମା ନ ଜାନି କଣ ହେଇ ଗୋ କହିଥିବେ ପୁଣି। ଟିକେ ଗୋ। ତୋର ତ ମନେ ନେ କରବୁ ବିଚାର। କେନ୍ତା ମଲକୁଛେ? ମୋର୍ ମକର ସାଙ୍ଗ ଆସିଲେ ଯେ ମୁଇଁ ଭଲ୍ କଥା ପଦେ ହେମାରେ ବୋଲି କରି ମୁଇଁ ବିଚାର କରୁଛେ। ଇଟା ମୁଇଁ ଖରାପ ଭାଇ ଖଇ କଥା କେନ୍ତା ଶିଖିଛେ ମେ ପର ଢେଲି ଆଖି। ଇଟା ଖରାପ କଥା କହୁଛେ ଗୋ। ଯେ ତୋକେ ଢେଲି ଆଖି ବୋଲୁଛେ। ମୁଇଁ ନମନାଖି ବୋଲବାଟା ଶୁନଲି, ମୋର୍ ନାଁ ମାନେ ମତେ ଢେଲି ଆଖି। ଏଇ! ଖବରଦାର ଥିବା, ମତେ ବାଖନବନି। ଇ ଗାଁ ଲୋକେ ପଚର। 8 ବର୍ଷ ହେଲା ଇ ଗାଁ ତେ ମୁଇଁ ଖଟୁଛେ। ଇ ଗାଁ ତେ? ହଁ, ଇ କନ୍ଧବାହାଲି। କନ୍ଧବାହାଲି ନାଇଁ। କେତେ ନେ କେତେ ଦୂର ଅଛେ? ସମସ୍ତଙ୍କୁ ପଚର। ରାଧା କେନ୍ତା ଦିଶଛନ୍ ଗୋ? ରାଧାର ଗୁଣଚଳନ କେନ୍ତା ଗୋ? ସମସ୍ତଙ୍କର ମୁହଁରେ ଗୁଟେ ଜବାବ ଆସବା। ମା, ରାଧାର କଥା ଛାଣ ଗୋ। ହଁ। ରାଧାର ଗୁଟେ ଆଖି କେ ଦେଖବ ବେଲେ ପଦ୍ମ ଫୁଲ ପରି ଆଖି ଦିଶସି। ପଦ୍ମ ଆଖି ବୋଲସନ୍ ମା। ମା ଗୋ, ଦେଖ, କାଁ କାଁ କଇଟା? ଆଗୋ, ଏତେ ଦିନ 8 ବର୍ଷ ହେଲା ନା ଖଟୁଛେ, ଦେ ବିଚାରୀ ପଦ୍ମ ଆଖି ପରି। ଦେଖା ନାଇଁ ଚାହା ନାଇଁ, କମ ସେ କମ ଦେଖ ତ। ଏ ଦେ ପଦ୍ମ ଆଖି ଦେଖ। ଆଗୋ, ତମର କନ୍ଧବାହାଲର ପଦ୍ମ ଆଖି ଦେଖ, ଦେହରି ବୁଢ଼ିଆ। ନାଇଁ ଦିଶେ କାଁ? ପଦ୍ମ ଆଖି ବା ଦିଶେ କି ନାଇଁ? ହଏ, ହଏ, ବି କରୁଛନ୍। ଇ ପୁରା ଆମର ଇ ନନି ମାନେ କହିଦେ। ଆଗୋ, ବୁଆସେନ ମାନେ ଦେଖ। ଏ, ଏଟା ବୁଆସେନ ମାନେ କି? ହଏ। ଏଟା ସବୁ ମୁନୁଷ ପିଲାମାନେ ବସିଛନ୍। ମା, ଇଟା ସବୁ ଓଲନା ମୁଡ଼ି ଦିଛନ୍ ଯେ। ଶୀତ ମାସ ଦିନ ଆଉ କେନ୍ତା କରବେ? ଢାକି ଚୁଟି କରି ବସିଛନ୍। ଟୁକେଲ ଲୋକେ ବୋଲଛନ୍। ହେ ଦେଖ। ଆଗୋ, ଦେଖ ଗୋ, ତମର ଗାଁର ପଦ୍ମ ଆଖି, ଏ ଦେ। ଦେଖ। ସକାଲେ ବାସି ବୁସା ଖାଇବ, ବନ୍ଧେ ଫୁଟିଛେ ସୋର ନାଇଁ ଦେଖ ଏଇ ଗାଁରେ। ସକାଲେ ବାସି ବୁସା ଖାଇବ, ଗଧା ବୁଡ଼ା କରବ, ସେନ୍ଦୁର କଜଲ ମାରି ହେବ, ଇସୁନ ପାଉଡର ଲଗେଇ କରି। ହଁ, ଠିକ ପଦ୍ମ ଆଖି, ପଦ୍ମ ଫୁଲ ଫୁଟି ଯିବ। ଏ 4 ବଜା ପତେ ଡୁଣି ଦିଛେ ଗିଜରି କରି ଫୁଟବା ନା, ଏ ବମ୍ବା ହେଇ କରି। ଯିବ ଆର୍ ଯେନ୍ତା ପେନ୍ କେ ସମ୍ବ ଖବଲ ଖବଲ କରି ଠାକି କରି ପଦ୍ମ ଆଖି। ତାର ସୁଖେ ତେରୁ ମୁଲି ଉସି ଯାବା। ହଁ, ପଦ୍ମ ଆଖି କରି। ଯାହାର ଯଦି ଇଟକିଟକି ଅଛି। ତମକୁ ତ ଖିସେଇ ଲାଗି ଯାଉଛି। ନାଇଁ, ନାଇଁ, ଯାହାର ଯଦି ଇଟକିଟକି ଅଛି, ଆରେ ଫୁଲି ଫସ୍କା ଯଦି ହେଇଗଲା, ପୋଟୋ ରୋଟୋ କରି ଫୁଟି ଯାଉଛି। ଆର୍ ମୋର୍ ଆଖ୍ କେ ଦେଖ, ଆର୍ ଲାଇଟ୍ କେ ବନ୍ଦ କର। ଦେଖ ତମର ଗାଁର ଲୋକ, ପଦ୍ମ ଆଖି କରି। ମୋର୍ ଆଖ୍ ଦେଖ। ପଦ୍ମ ଆଖି ଦେଖଲ, ଆର୍ ବଡ଼ ବଡ଼ ଆଖି ବୋଲୁଛ। ଆମର ଗାଁ ଲୋକ ସମସ୍ତେ ଦେଖ, ମେ ପର ଢେଲି କେ, ମେ ପର ସରମଲି ସରକାରୀ ଗଡ଼ିଆ ଜୋର ଭରକା। ଏ, ଖବରଦାର, ତୁମ ଲୋକ ଭରକା ବୋଲବାଟା ନାଇଁ। ଭରକା ବୋଲବାଟା ନାଇଁ। ଭରକା ବୋଲବାଟା ନାଇଁ। ସବୁବେଲେ କାହା ଭରକା। ଯେ ଆମ ଘରକେ ତମେ ଗୁଏଲ ଲାଗି ଆସିଛ? ଗୁଏଲ ନାଇଁ ଲାଗି ଆସବାର, ମୁଇଁ ତମର କଥା କେ କଥା କହୁଛେ। ଯଦି ସେ ପିଲା ମତେ ଦେଖିକରି ପସନ୍ଦ କରିଛନ୍, ସେ ପିଲାକେ ଗୁଟେ କଥା କହ। କଥା କହ। ନଥିବ ସୁରୁଜ, ନଥିବ ମହୀଧର, ଶୁଖି ଯାଇଥିବ ସପ୍ତ ସାଗର, ଏହି ସମୟରେ ଆସିବେ ସେ ଚକ୍ରଧର। ଓଏ ଗୋ, ଚକ୍ର ଗୋଟେ ଧରି କରି ଆଇବା ବୋଲଛେ ଯେ ଠିକ ନା। ଘୁରାତେ ଘୁରାତେ ଯଦି ଚକ୍ର ଯଦି ଫିସଲି ଗଲେ ଡାଇରେକ୍ଟ କଟି ଯାସି ନା। ଦିନ ନାଇଁ ଥିବା କି ରାତି ନାଇଁ ଥିବା, କୌଣସି ଇ ସାତଟା ବାର ମଧ୍ୟରେ ବାର ମଧ୍ୟ ନାଇଁ ଥିବା। ହଁ। ସାତ ବାର ନାଇଁ ଥିବା। ଇ ସାତଟା ବାର କେ ଛାଣି କରି ଅଲଗା ବାର ଦିନ ସେମାନେ। ଆଚ୍ଛା, ଏଇ ସାତଟା ବାରରେ ତମେ କ୍ୟା କରସ? ହଇ ଗୋ, ସବୁ 12 ମାସେ 13 ଯାତ୍ରା ହଉଛି ବାବୁ। ରବିବାର ଦିନ ତ୍ରିନାଥ ମେଳା, ମେଳା। ସୋମବାର ଦିନେ ଶିବ ମନ୍ଦିର ଯାଏସୁଁ, ହଁ। ମଙ୍ଗଳବାର ଦିନେ ମଙ୍ଗଳା ପୂଜା। ମଙ୍ଗଳା ପୂଜା କରସ? ନାଇଁ, ନାଇଁ, ମଙ୍ଗଳା ପୂଜା। ବୁଧବାର ଦିନେ ଆମେ ଘରେ ବସିକରି ନନ୍ଦ ପାଖେ ଚଣ୍ଡୀ ପୂଜା କରସୁଁ। ଆଚ୍ଛା। ଇ ଚଣ୍ଡୀ ପୂଜା କେବନ କରସ ଗୋ? ନାଇଁ ଗୋ, ଅଲାଜୁକିଆ ଲେଖି କଥା। ଅଗରବତୀ ଜଲେଇ ଦବ, ନୂଆଟା ପାତଲା ପଟି ବାଲା। ମାଚୋର। ନାଇଁ, ନାଇଁ, ଚଣ୍ଡୀ ପୂଜା କହୁଛେଁ। ଚଣ୍ଡୀ? ହଁ। ଶୁନବାର ଲାଗି ତମେ ଲଗାବାର କଥା। ଗୁରୁବାର ଦିନେ ମହାଲକ୍ଷ୍ମୀ ପୂଜା କରସୁଁ, ଶୁକ୍ରବାର ଦିନେ ସନ୍ତୋଷୀ ପୂଜା, ଆଉ ଶନିବାର ଦିନେ ଫେର ଥରେ ଶନି ମେଳା। ସାତଟା ବାରକେ ତ ସାତଟା ପୂଜା ଲାଗିଛି। ହଁ, ହଁ। ସେ ପିଲାକେ କହବ ଯେ ଅଲଗା ବାର ଦିନେ ଆସବେ। ତମେ ଇ ଉପାସ ଥି ଶୁଖି ରାବି ଯାଉଛ ନା? କାଏଁ ସେ ରେ ମକର, ବ୍ରତ କରସି ଗା। ବର୍ତ? ହଁ। ତମେ ବି ତ ବର୍ତ କରୁଛ, ଭିତରେ ପିନ୍ଧିଛ, ନହେଲେ ଦେଖା ଯାତି। ବର୍ତ। ଆମର ତିନ୍ ଗଣ୍ଠି ବାଲା ଭାରି, 10 ଗଣ୍ଠି ବାଲା। ଆମର ବର ଯେନ୍ ପିନ୍ଧିଛୁ ଯା ତିନ୍ ଗଣ୍ଠି, ଶିକାର, ମାଛ, ଅଣ୍ଡା, ଏସି, ବିୟର, କୁକୁରା ଛାମରା ସ୍ୱାଦ କରି ଛାଡ଼ବାଟା। ଏଟା ବ୍ରତ କରୁଛ? ବର୍ତ ନେ ସେ କାଁ, ଏଟା ରସି ଏ। ହଁ। ଆଦେ ପଚରା। ଏନ୍ତି ମୋର କନିଆ 10 ଗଣ୍ଠି ବ୍ରତ କରୁଥିଲା, କହିଦେ। 10 ଗଣ୍ଠି ବ୍ରତ ତାର କନିଆ କରୁଥିଲା ଯେ ଡାଙ୍ଗ। ତାଙ୍କର କନିଆ କାଁ ବୋଲସେ? ଦେରେନ ଜେଠନ ଲାଗସେ? ଦେରେନ ଜେଠନ ଆମର ଘର ପାଖେ ନା। ଯେ ମୁଇଁ ଦେଖିନି ନା ଗା ଦିଦି, ମୁଇଁ ତ ଶୁଖି ଯାଉଛେଁ ବୋଲା ଡାଙ୍ଗ ବାରି ଏନ୍ତା ହଲି ଯାଉଥିଲା। ମା ତୁଇ କାଁ କରସୁ? ସବୁଦିନ ତ ସାତ ବାରେ ସାତଟା ଉପାସ ପାତି ନା, ଦେଲ ଭାତେ କାଁ ରସ ଅଛେ? ମୁଇଁ ବଇନି ତକେ ଇଟା ତୋର ମନୁ ଯେନ୍ ଧରେଛେ ଇଟା ଭୁଲ କାମ ଏ। ଇ ବର୍ତ ଛାଡ଼ ବଇଲି ନି, ତିନ୍ ଗଣ୍ଠି ପିନ୍ଧି ଦେନି, ଏବେ ଶିକାର, ମାଛ, ଏସି, ବିୟର, କୁକୁରା ଛାମରା ଝାଡୁଛେ ଦେଖି ଯା। କେକଡ଼ା ବମ୍ବା ବମ୍ବା ପକିଛେ ଯେ। ଦେଖିଛେ ନା? ବୋଇଲେ ଆମେ ଶୁଣିଥିଲୁ ଯେ 10 ଗଣ୍ଠିରେ 10ଟା ଦେବାଦେବୀ ବସିଛନ୍। ବୋଇଲେ ସ୍ତ୍ରୀ ପୁରୁଷ, ସ୍ତ୍ରୀ ପୁରୁଷ ହେଇକରି ଜୋଟି ଜୋଟି କରି ବସିଛନ୍। ହଁ। ଇ ତିନି ଗଣ୍ଠିରେ ଏଟା ଗୁଟେ କେନ୍ତା ନିୟମ ଧରମ ଏଟା ମୁଇଁ ବୁଝି ବ୍ରହ୍ମା, ବିଷ୍ଣୁ, ମହେଶ। ନାଇଁ, ସେଦିନ ଦୁସରା ଦେବୀ ଦେବତା ପୂଜା କରସନ୍। ଏକ ନମ୍ବର ନେ ଖାଏସନ୍ କୁକୁର ମେଲି, ଦୁଇ ନମ୍ବର ନେ ଖାଏସନ୍। ଏଇଟା ତମେ ଅସତ୍ୟ କଥା, ମତେ ମଜାକ କରୁଛ, ନାଇଁ? ନାଇଁ ଗୋ, ନାଇଁ। ଆମର ଗୁଆଁଟ ବେଲେ ଏଇଟା ବାମନ। ଜହ ସେ ପିଲାକେ କହବ। ସେ ପିଲା ନିଜେ ମୋର ଘରକେ ଆସବେ, ଆଉ ସେ ପିଲା ନିଜେ ଆମର କବାଟକେ ଖୁଲିକରି ଘରକେ ପଶବେ। ନାଇଁ ବୋଇଲା, ତମେ ନାଇଁ ଯାଅ। ନାଇଁ, ନାଇଁ, ସେ ପିଲା ଆସବେ। ସେ ପିଲା ଜଣେ ଲୋକ ବାକି 8-10ଟା ବୁଢ଼ା ସିଆନ ଧରି କରି ପଲେଇ ଆମନା କରସି। ଟୁକେଲ ଦେଖି ଆସବାର ଅଛି। ନଡ଼ିଆ ନୁଡ଼ିଆ। ରାଘ, ମୋର କଥା ବେଲେ ହେଲା ବେଲନୁ। କେତେ ବେଲେ ହେଲେ ସମଝି କରି ହଏ ଗୋ ଦୁତି ସଜନି ବୋଲେ। ତାର ସଙ୍ଗେ ଭଲ କଥା କହୁଛ ତମେ, ନାଇଁ କି? ସେ ପିଲାକେ ଯ କହବ। ତୋର ବୁଢ଼ା ବି ତ ମକ୍ସି ଗୋ। ଏ ବା, ପଲା ହୁଁ ପଛେ। ଯ, ସେ ପିଲାକେ କହବ ଆସବେ। ଏ ମାଇ ଦୁତି କାଁ ବଇଲେ ଯାଉଛି ମୁହିଁ, ମୋ ବୋଲ ସୟନୀ ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର, ଶୁଣି ରାଧିକା ନ ଦେଲେ ଉତ୍ତର। ଆରେ ଗଲା ବାଟେ ତତେ ମାରୁହା ପର ମାଗି ଯିବେ ବୁଢ଼ା ଜୁଣାର। ରହି କରି ମରିଯିବ। ବୋଲେ ଆର ଆମରଟା ନାଇଁ ଫୁଟେ ନା। ଏ ବୁଆ। ହଁ, ବୁଢ଼ା ବୁଢ଼ୀ ହେଲେ ଆନକି ନାଇଁ ଫୁଟବା ନା। ଏ ବୁଆ। କେନ୍ତା କରିଦେଲା ନା ଏଇଟା? ହଁ, ରହ, ଏଇଟା ତ ଅଛି। ଆଉ ଗୋଡ଼ ଟାଙ୍ଗି ଫୁଟା। ହଁ, ଏଇଟା ଆংଟି ନାଇଁ ସେ। ଏଇଟା ଆংଟି ନାଇଁ ସେ। ଫୁଟା, ଫୁଟା, ଫୁଟା। ନାଇଁ ଫୁଟେ ପରେ।